ହେଲୋ, କେନ୍ତା ଅଛ ସଭେ? କାଲି ଥିଲା ଫୁସ୍ପୁନି, ଆମର ଆଉ ଗୁଟେ ବଡ଼ ତିହାର୍। ଆଉ ଗୁଟେ ଢଗଟେ ବି ଅଛେ ଫୁସ୍ପୁନିକେ ନେଇକି। "ଦେ ରେ ବୁଢ଼ୀ ଛେରଛେରା, ଏ ଘର ବୁଢ଼ୀ କାହିଁ ଗଲା, ମଡ଼ା ପିଠା ଦେମି କହିଥିଲା।" ଆକ୍ଚୁଆଲି ଛେରଛେରା ବଏଲେ ଗାଁର ପିଲାମାନେ ସବକର୍ ଘରମାନକୁ ଛେରଛେରା ମାଗି ଆସନ୍ ଫୁସ୍ପୁନିରେ। ମଡ଼ା ପିଠା ଆଉ ଯାର୍ ଘରେ ଜାଣା ଜାଣା ବି ହେଇଥିସି ସେମାନକୁ ଦେସନ୍, ଛେରଛେରା ସେଟାକେ ହିଁ କହେସନ୍। ଖେତ୍ ବାହାଲେ ଧାନ୍ ପାଚିଲା ପରେ ଖଲାକେ ଆନିକେ ମଡ଼ାଲା ପରେ ଆକ୍ଚୁଆଲି ପର୍ବଟା ମନା ହେସି ଖୁସି ମନରେ। ଗାଁମାନକୁ ତ ନାଚ ଗୀତ ବି ହେସି, ଆଜିକାଲି ନାଇଁ ହେବାର୍, ବାକି ପିଠା ମଡ଼ାଟା ଏବେ ବି ହଉଛେ। ବହୁତ ବହୁତ ଭେରାଇଟିର ହେସି ପିଠା ମଡ଼ା ଆଉ ବହୁତ କ୍ୱାଣ୍ଟିଟିରେ ହେସି। ଗାଁରେ ତ ସବକର୍ ଘରମାନକୁ ବାଣ୍ଟସନ୍ ବି। ଆମେ ବି ଏଟା ଟିକେ ଚାଉଲ୍ ଚୁନାକେ ଜତ୍ନି ଘାଣ୍ଟିକିରି ମାନେ ଅଧା ସିଝା ମଡ଼ା କରିଥିଲୁ, ଅଧା ଯେ ଛନାଟା କରିଥିଲୁ। ଦୁଇ ଟାଇପ୍ର କରିଥିଲୁ, ଗୁଟେ ନଡ଼ିଆ ଗୁଡ଼ ପୁର ଦେଇକି କରିଥିଲୁ, ଆଉ ଅଧା ଯେ ରାଶି ବାଲାଟା। ମତେ ସେ ରାଶି ବାଲାଟା ବଢ଼ିଆ ଲାଗ୍ସି। ଆଉ ଇ ଜତ୍ନି ଯେନ୍ ଘଣ୍ଟା ହେଇଥିସି, ଇ ଜତ୍ନିକେ ହିଁ ମାନେ ଖାଇଦେବାକେ ଇଚ୍ଛା ଲାଗ୍ସି, ମାନେ ଏତେ ଟେଷ୍ଟି ଲାଗ୍ସି ଯେ। ଦେଖ, ଏଇଟା ଆମେ ଅଧା ନଡ଼ିଆ ପୁର ଦେଇକି କରିଥିଲୁ, ଆଉ ଅଧା ଯେ ରାଶି ପୁର ଦିଆ ହେଇଥିଲା। ମୋର୍ ଝିଅ ବି ଆସିକି ଟିକେ ଟିକେ ମଝିରେ ଏଇଟା ଖାଇ ଦଉଛେ। ରାଶି ପୁରଟା ମତେ ବହୁତ ବଢ଼ିଆ ଲାଗ୍ସି। ଆଉ ସିଝା ମଡ଼ା ମାନେ ଚାଉଲ୍ ମଡ଼ା, ଏଇ ରାଶି ବାଲାଟା ଷ୍ଟଫିଂରଟା ସୁପର ଟେଷ୍ଟି ଲାଗ୍ସି, ବହୁତ ଗଜବ ଲାଗ୍ସି ତା ଟେଷ୍ଟଟା। ଆଉ ଅଧା ତ ସେ ଝୁନଗା ଡାଲି ଆଉ ଅରୁଆ ଚାଉଲ୍ ମିଶେଇକିରି ମାନେ ଫୁଲକା ପିଠା ବନେଇଥିଲୁ, ମସ୍ତ ପୁରା ଫୁଲିଥିଲା। ପିଠା ବି ବଢ଼ିଆ ସେ ଫୁଲିଥିଲା ଆଉ ଫୁଲକା ପିଠା ବି ପୁରା ଫୁଲକା, ମାନେ ଫୁଲକା ଫୁଲକା ହେଇକିରି ମସ୍ତ ସେ ହେଇଥିଲା। ପୁରା ସେ ଯେନ୍ ଡୋନଟ୍ ଯେନ୍ତି ହେସି ନା, ପୁରା ହେନ୍ତି ଡୋନଟ୍ ଷ୍ଟାଇଲ୍ର ହେଇଥିଲା। ହଁ, ଦେଖ ଏଠାନେ କେନ୍ତି ବଢ଼ିଆ ସେ ଫୁଲିଛେ ଯେ। ଇଣ୍ଡିଆନ୍ ଡୋନଟ୍, ଦେଶୀ ଡୋନଟ୍ କହିଲେ ଚଲେ, ମାନେ ଏତେ ବଢ଼ିଆ ସେ ପୁରା ଫୁଲିଥିଲା ଆଉ ଟେଷ୍ଟ ତ କହିଲେ ନା ସରେ, ପୁରା ଗଜବ ଲାଗୁଥିଲା। ଏଇ ଝୁନଗା ଡାଲି ବାଲା ପିଠାଟା ପୁରା ବଢ଼ିଆ ଲାଗ୍ସି ଟେଷ୍ଟରେ।